ܫܠܡܐ ܠܟܠܟܘܢ. ܐܘܢܓܠܝܘܢ ܩܕܝܫܐ ܡܢ ܝܘܚܢܢ ܫܠܝܚܐ، ܨܠܘܬܗ ܥܡܢ. وكان عيد التجديد في أورشليم، وكان شتاء، وكان يسوع يتمشى في الهيكل في رواق سليمان. فأحاط به اليهود وقالوا له: حتى متى تقلق نفوسنا؟ إن كنت أنت المسيح، فقله لنا علانية. أجاب يسوع وقال لهم: قد قلت لكم وأنتم لا تؤمنون. إن الأعمال التي أعملها باسم أبي هي تشهد لي، ولكنكم لا تؤمنون لأنكم لستم من خرافي. كما قلت لكم، إن خرافي تسمع صوتي وأنا أعرفها، وهي تتبعني، وأنا أعطيها الحياة الأبدية ولا تهلك أبدا، ولا يخطفها أحد من يدي. إن أبي الذي أعطاني هو أعظم من الكل، ولن يستطيع أحد أن يخطف من يد أبي. أنا وأبي واحد نحن. فتناول اليهود حجارة ليرجموه. قال لهم يسوع: أريتكم أعمالا كثيرة حسنة من عند أبي، فمن أجل أي عمل منها ترجموني؟ قال له اليهود: نحن لا نرجمك لعمل حسن، لكن للتجديف، لأنك وأنت إنسان تجعل نفسك إلها. قال لهم يسوع: أليس مكتوب في ناموسكم أنا قلت إنكم آلهة؟ فإن كان قد قال آلهة لأولئك الذين كلمة الله كانت عندهم، ولا يمكن أن ينقض الكتاب، أفالذي قدسه الآب وأرسله إلى العالم تقولون له أنتم إنك تجدف، لأني قلت إني ابن الله؟ إن لم أعمل أعمال أبي فلا تؤمنوا بي، وإن كنت أعملها فإن لم تؤمنوا بي فآمنوا بالأعمال، لتعلموا وتؤمنوا أن أبي في وأنا في أبي. فطلبوا أيضا أن يمسكوه، فخرج من بين أيديهم ومضى إلى عبر الأردن، إلى المكان الذي كان يوحنا يعمد فيه سابقا، ومكث هناك. فأتى إليه أناس كثيرون وقالوا: إن يوحنا لم يصنع آية واحدة، ولكن كل ما قال يوحنا عن هذا هو حق، وآمن به كثيرون. ܘܫܝܢܐ ܠܟܠܟܘܢ. ܒܫܡ ܐܒܐ ܘܪܘܚܐ ܩܕܝܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. فإذن ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܐܕܐ ܚܕܒܫܒܐ ܕܬܪܝ ܐܗܘ ܝܠܗ ܡܙܡܢ ܕܥܕܬܐ، ܟܐܡܪܚ ܠܗ تجديد ܕܒܝܥܐ، ܐܘ تجديد ܓܕܘܕܐ ܕܥܕܬܐ. ܐܗܘ ܕܟܐ محتفل ܡܗܝܡܢ̈ܐ ܒܐܕܐ ܙܒܢܐ ܡܩܡ ܕܝܠܚ ܠܙܡܢ ܕܒܫܐܪ. فإذن ܬܪܬܝ قراءات ܐܝܬ، ܚܕܐ ܡܢ رسالة ܕܥܒܪ̈ܝܐ، ܘܐܝ ܬܪܬܝ ܡܢ إنجيل ܩܪܝܢ ܕܬܪܝ ܐܗܘ ܝܠܗ ܡܢ ܝܘܚܢܢ، ܡܢ إنجيل ܕܝܘܚܢܢ. فإذن رسالة ܕܥܒܪ̈ܝܐ فصل 9 آية 3 ܗܠ 14. ܚܟܝܐ ܠܢ عن هيكلا ܘܩܘܕܫ ܩܘܕܫܝܢ، ܐܗܘ ܝܠܗ ܕܟܐ ܐܡܪܚ قدس الأقداس، وتابوت وذبائح، ܟܠܝܗܝ ܚܙܚ دور ܕܡܪܢ ܝܫܘܥ ܡܫܝܚܐ ܒخلاص. ܟܡ واضح ܠܢ ܟܬܒܐ ܕرسالة ܕܥܒܪ̈ܝܐ فصل 9، تفوق عهد ܚܕܬܐ ܠعهد ܥܬܝܩܐ. فإذن ܐܝܟ ܩܕܝܫܐ ܐܘܓܘܣܛܝܢܘܣ ܟܐܡܪ إنه ܕܡܐ ܕܡܪܢ ܝܫܘܥ ܡܫܝܚܐ ܠܐ ܝܠܗ مجرد رمز، بل ܐܗܘ ܟܡ طهر، ܐܘ ܟܡ خلل، ܐܘ ܟܡ نظف ضمائر ܡܢ ܕܐܢܝ أعمال ܡܝ̈ܬܐ. ܐܗܘ ܝܠܗ ܡܩܕܫܢܐ حقيقي، ܐܗܘ ܕܟܡ محقق خلاص أبدي. أيضا ܟܡ فسر ܐܘܓܘܣܛܝܢܘܣ ܐܢܝ رموز طقسية ܕܐ ܟܐܡܪܚ ܗܕܐ قدس ܘܐܢܝ ذبايح ܟܠܝܗܝ ܟܡ ܢܒܥܝ ܒܡܪܢ ܝܫܘܥ ܡܫܝܚܐ، وإنه ܗܕܐ فداء حقيقي ܐܗܘ ܝܠܗ ܒܕܡܐ ܕܡܫܝܚܐ ܘܠܐ ܝܠܗ ܒܛܟܣ ܪܚܘܕܚ. ܡܢ ܗܕܟ ܩܕܝܫܐ ܐܝܪܝܢܐܘܣ ܟܡ علق ܠܗܕܐ فصل ܕعبرانيين، ܟܐܡܪ إنه ܕܐܟܝ ܕܝܗܘܐ ܕܡܐ ܕعهد ܥܬܝܩܐ ܓܪܡܙ ܕغفران، فإن إنه ܕܡܐ ܕܡܫܝܚܐ ܗܘ ܝܠܗ ܐܝܬܠܗ تفوق وأيضا ܐܝܬܠܗ قوة ܙܚܡܐ ܪܒܬܐ، لأن ܕܡܐ ܕܠܐ ܥܝܒܐ ܟܡ خلص ܗܡܢ ܝܠ̈ܐ ܕܐܢܫ̈ܐ ܒܚܩܘܬܐ. ܡܫܪ إلى إنه عهد ܚܕܬܐ ܐܗܘ ܝܠܗ طبعا محلح طقوس ܐܢܝ قديمة، ومحقق هدف روحاني حقيقي ܐܗܘ ܝܠܗ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܝܘܚܢܢ ܡܪܝ ܟܘܡܐ ܕܕܗܒܐ ܟܐܡܪ إنه ܐܕܝ ذبيحة ܥܬܝܩܬܐ ܟܐ ܝܗܘܐ ܟܐܡܪܚ ܠܗ ܛܠܢܝܬܐ، ظل فقط، بينما ܕܡܐ ܕܡܫܝܚܐ ܗܘ ܝܠܗ ܕܟܡ ܩܕܫ ܐܢܝ ضمائر ܘܡخلص ܪܘܚܐ ܡܢ ܚܛܝܬܐ. فإذن ܒܕܐܬܚ ܟܐܡܪܚ ܠإنجيل ܕܝܘܚܢܢ فصل ܕ10 ܡܢ آية 23 ܗܠ آية 43. ܕܟܡ محتفلܚ ܒܗܕܐ ܚܕܒܫܒܐ ܟܐܡܪܚ ܠܗ ܓܕܘܕܐ ܕܥܕܬܐ. ܐܘ ܟܡ ܚܟܡ ܡܪܢ ܝܫܘܥ ܡܫܝܚܐ ܒܓܘܗ ܡܐ ܚܕ ܫܝܒܢܝ صالح ܐܘ رعايا صالح، وعلاقته بينه وبين ܐܢܝ ܡܗܝܡܢ̈ܐ، ومأكد إنه ܚܝ̈ܐ ܕܝܕܗ ܗܝ ܐܗܐ ܝܠܗ أبدية، وهدف ܕܝܕܗ ܗܘ ܝܠܗ إنه ܡܚܡܐ ܥܪ̈ܒܐ ܕܝܕܗ. ܗܡܢ ܒܬ ܗܘܝ ܠܗ إشارة ܕܐ وحدة ܡܢ ܐܠܗܐ ܐܒܐ. فإذن ܐܟܐ ܐܘܓܘܣܛܝܢܘܣ ܓܪܒܛ ما بين نص وفكرة ܕܚܝ̈ܐ ܕܠܐܒܕ، وثقة ܒܡܫܝܚܐ ܒܛܟܣ ܓܕܘܕܐ ܕܥܕܬܐ، ܐܡܐ ܕܟܐܡܪ رعايا صالح ܠܐ ܟܬܪܟ ܥܪ̈ܒܗ ܐܘ ܦܪܚ ܘܟܗܒܠ ܪܘܚܗ عنهن. ܡܢ ܗܕܟ ܡܪܢ ܝܫܘܥ ܡܫܝܚܐ ܟܗܒܠ ܠܢ ܐܕܐ أمان ܘܐܕܐ خلود باتحاد ܕܝܕܢ ܒܓܘܗ. ܩܕܝܫܐ ܐܝܪܝܢܐܘܣ ܗܡܢ ܟܐܡܪ إنه ܡܪܢ ܝܫܘܥ ܡܫܝܚܐ ܐܗܘ ܝܠܗ رعايا صالح، ܫܝܒܢܐ صالح ܗܘ ܕܟܚܡܐ ܥܪ̈ܒܗ، ܘܐܕܝ حماية ܠܐ ܝܠܗ رمزية، بل ܐܗܐ ܝܠܗ ܚܝ̈ܐ حقانية، ܐܝ ܕܟܗܒܠ ܠܗ ܕܡܗܝܡܢ̈ܐ ܒܓܘܗ. ܗܡܢ ܡܪܝ ܝܘܚܢܢ ܕܟܐܡܪܚ ܠܗ ܡܪܝ ܟܘܡܐ ܕܕܗܒܐ، ܚܕ ܡܢ ܐܒܗ̈ܬܐ ܩܕܝܫ̈ܐ، ܡܣܬܚܕܡ ܐܕܐ نص ܕܡܐܟܕ ܐܕܝ وحدة ܡܫܝܚܝܬܘܬܐ والتزام شخصي ܕܐܕܐ ܡܗܝܡܢܐ ܡܪܢ ܝܫܘܥ ܡܫܝܚܐ. ܡܢ ܗܕܟ ܐܡܐ ܕܟܐܡܪ ܐܢܐ ܘܐܒܐ ܚܕ ܝܢ، ܓܥܠܢ ܡܪܢ ܝܫܘܥ ܡܫܝܚܐ إنه ܟܠܝܗܝ ܐܢܝ ܕܟܡܗܝܡܢܝ ܒܓܘܗ ܓܥܠܝ باتحاد ܚܕ ܡܢ ܐܠܗܐ. فإذن ܓܕܘܕܐ ܕܥܕܬܐ ܐܗܐ ܝܠܗ فكرة ܥܬܝܩܬܐ. طبعا ܟܠܗ ܟܐܬܝܐ ܠعهد ܥܬܝܩܐ، بعدين ܡܛܘܝܪܐ ܒعهد ܚܕܬܐ ܕܝܕܢ، ܡܐܟܕܐ إنه علاقة شخصية ܐܗܐ ܝܠܗ ܡܢ ܐܠܗܐ بواسطة ܡܪܢ ܝܫܘܥ ܡܫܝܚܐ. ܚܙܚ ܒܣܦܪ ܕܝܫܘܥ ܒܢ ܢܘܢ، ܟܐܡܪ ܐܠܗܐ إنه ܢܩܝ ܠܘܟ ܝܘܡܐ ܒܓܘܗ ܡܢ ܕܟܥܒܕܬ. ܐܗܘ ܝܠܗ تجديد ܕعهد ܡܒܬܪ ܡܐ ܕܡܝܐܠܗܢ ܠܐܪܥܐ ܕميعاد. فإذن غاية ܕܐܕܐ ܡܢܕܝ ܐܗܘ ܝܠܗ ܕܡܕܟܪ شعب بالتزام بوصايا ولاء ܕܐܠܗܐ، ܘܡܢ ܗܕܟ تأكيد ܪܚܡܘܬܐ ܕܐܠܗܐ وأيضا وفاء ܒܓܘܗ. فإذن ܐܢܝ طقوس ܟܠܝܗܝ ܐܢ ܗܢܐ رمزية، ܟܠܝܗܝ ܐܢܝ ܕܟܡܫܝܪܝ تقديم ذبائح وأيضا ܛܗܘܪܐ، ܟܐܡܪܚ ܠܗ إنه ܛܗܘܪܐ ܡܝܐ ܘܨܠܘܬܐ جماعية، ܐܗܐ ܝܠܗ إشارة ܕܢܛܦܘܬܐ داخلية ܕܠܓܘܝܐ ܡܢܢ وفاء ܕܝܕܢ ܒܐܕܐ عهد. فإذن ܒعهد ܚܕܬܐ ܡܪܢ ܝܫܘܥ ܡܫܝܚܐ ܐܗܘ ܝܠܗ ܫܝܒܢܐ صالح، ܪܥܝܐ صالح، من خلال خدمته ܘܫܘܠܗ فدائي ܘخدمته ܘܟܐܡܪܚ عمل ܕܝܕܗ ܗܕܐ فدائي ܠܨܠܝܒܐ، إنه ܒܕܡܗ ܕܦܐܫ منظف ܟܠܝܗܝ ܐܢܝ ضمائر ܕܝܕܢ. ܘܟܫܒܩ ܠܢ ܐܚܢܝ ܡܗܝܡܢ̈ܐ إنه قادرين ܐܘ ܦܐܫ ܠܢ قدرة إنه ܕܝܐܠܚ الحضور ܕܐܠܗܐ مباشرة. فإذن علاقة ما بين ܡܫܝܚܐ ܘܡܗܝܡܢ̈ܐ ܐܗܐ ܝܠܗ علاقة عهد دائما متبادل. ܡܪܢ ܝܫܘܥ ܡܫܝܚܐ ܟܐ ܝܗܒܠ خلاص، ܡܗܝܡܢܐ لازم ملتزم ܒܪܚܫܐ ܒܬܪܗ وثقة ܒܓܘܗ. فإذن هذه فكرة تاريخية، ܐܗܐ ܝܠܗ ܐܟܐ جدد التزام ܒعهد ܚܕܬܐ. بدل ܗܕܐ عهد ܥܬܝܩܐ، مع إنه تأكيد على الرعاية ܟܐܡܪܚ ܠܗ المستمرة وحماية ܕܡܪܢ ܝܫܘܥ ܡܫܝܚܐ ܕܚܕܠܢ. ܡܝܠܐ ܟܐܡܪܚ إنه خلفية تاريخية أو الفكرة التاريخية بالأساس ܕܐܝܕܐ ܕجدد ܕܥܕܬܐ أو ܕܒܝܥܐ. والأساس ܠܒܝܥܐ ܐܟܐ ܠܐ ܝܠܗ فقط ܥܕܬܐ، وإنما ܟܐܡܪܚ ܐܟܐ انتماء ܕܡܪܢ ܝܫܘܥ ܡܫܝܚܐ، وأيضا ܟܐܡܪܚ ܠܗ ܒܝܥܬܢ ܚܕܠܗ، معناته إنه ܐܗܘ ܝܠܗ ܕܟܡܙܒܢܢ ܒܕܡܗ ܩܕܝܫܐ. ܡܢ ܗܕܟ ܠܒܝܥܐ ܟܐܬܝܐ إنه ܦܝܫܚ خاصية ܚܕܠܗ، ܪܚܘܕܗ. وأكيد ܟܠ ܡܢܕܝ ܕܟܐ ܐܡܪ ܡܪܝ ܦܘܠܘܣ ܦܐܫ ܓܡܝܥܐ ܒܡܫܝܚܐ، ܘܡܫܝܚܐ ܦܐܫ ܟܠܗ ܕܐܠܗܐ ܐܒܐ. فإذن الفكرة التاريخية إنه ܡܕܟܝܪܢ، خاصة ܕܫܡܥ ܠܢ ܒإنجيل، ܘܟܐ ܗܘܐ ܥܐܕܐ ܕܓܕܘܕܐ ܒܐܘܪܫܠܡ. فإذن ܥܐܕܐ ܕܓܕܘܕܐ ܐܗܘ ܝܠܗ ܐܟܐ ܟܐ ܐܡܪܝ ܠܗ ܐܝܟܐ ܕܝܗܘܕܝ̈ܐ ܥܐܕܐ ܕܚܢܘܟܐ، ܐܗܘ ܝܠܗ ܡܝܕܥ أو أيضا يعرف ܒܫܡܐ ܕܥܐܕܐ ܕܒܗܪܐ. ܟܐ ܬܟܪܝ ܐܕܐ ܡܢܕܝ إنه ܐܢܗܘܪܐ ܕܡܢܪܐ ܟܐ ܐܡܪܝ ܠܗ، ܐܕܐ شمعدان أو قنديل ܕܗܝܟܠܐ زيتي، ܕܚܨܠܝܒܐ معجزة، ܬܡܢܝܐ ܝܘܡܬ̈ܐ ܦܝܫܠܗ ܟܡ ܫܓܠ ܒܐܕܐ زيت ܕܦܝܫܠܗ تقريبا ܡܠܝܐ، وأيضا ܦܝܫܠܗ ܟܡ ܫܓܠ ܬܡܢܝܐ ܝܘܡܬ̈ܐ، لكن سبب ܕܥܐܕܐ ܐܗܘ ܥܐܕܐ ܡܢܕܝ تاريخي مهم جدا. ܟܐ ܐܡܪ طبعا بحسب ܚܕ مصادر إنه ܐܕܐ ملك سلوقي يوناني ܫܡܗ أنطيوخوس الرابع إبيفانوس، ܒܥܐ ܠܗ إنه ܕفارض عبادة ܐܕܝ ܟܐ ܐܡܪܚ ܠܗ وثنية وتدنيس ܕܗܝܟܠܐ ܒܩܪܢ ܕܬܪܝ ܡܩܕܡ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܒܓܫܡܐ. فإذن ܐܕܐ معبد ܦܝܫܠܗ، أو ܐܕܐ ܗܝܟܠܐ ܦܝܫܠܗ ܡܩܘܕܫܐ ܒܕܗܒܐ وأيضا مذابح ܕܝܕܗ، ܦܝܫܠܗ ܡܣܬܚܕܡܝܗ ܕܐ طقوس وثنية. فإذن ܡܢ ܕܐܟܐ ܡܢܥܗܢ ܐܢܝ طقوس يهودية، وأيضا ܡܕܘܢܣܗܢ ܗܝܟܠܐ ܡܩܘܕܫܐ ܒܐܘܪܫܠܡ ܐܝܓܗ ܕܕܪܝܗܢ مذبحة وثني ܒܓܘܗ. ܡܒܬܪ ܡܐ ܕܚܨܠ انتفاضة أو ܟܐ ܐܡܪܚ ܠܗ ܩܝܡܬܐ ܕمكابيين، ܚܨܠ ܠܗ ܛܗܘܪܐ ܕܗܝܟܠܐ أو ܢܛܦܘܬܐ ܕܗܝܟܠܐ ܘܗܡ ܝܢܐ ܡܘܥܕܗܢ تكريس ܕمذبحة ܐܟܐ، ܐܗܘ ܟܐ ܐܡܪܚ ܠܗ ܐܕܐ ܥܐܕܐ ܕܓܕܘܕܐ، ܐܗܘ ܕܟܐ محتفل ܒܓܘܗ ܝܗܘܕܝ̈ܐ، لكن ܐܚܢܝ ܗܡ ܝܢܐ ܟܡ ܫܩܠܚ ܠܗ ܕܐ ܟܐ ܐܡܪܚ ܚܪܬܢܩܠܐ ܓܕܘܕܐ ܕܗܝܡܢܘܬܢ ܒܡܪܢ ܝܫܘܥ ܡܫܝܚܐ. ܟܡ ܪܟܙ ܠاتقاد أو ܒܗܪܐ أو إيقاد ܘܓܕܘܕܐ ܕذهن ܕܝܕܢ، خاصة ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܘܓܪܡܙ ܗܡ ܝܢܐ ܕܫܠܡܐ داخلي، ܐܗܘ ܐܕܐ ܒܗܪܐ ܕܟܐ ܐܬܠܝ ܠܢ ܘܟܐ ܦܠܛ ܡܚܫܟܐ، وأيضا ܠܢܫܚ ثبات ܒܗܝܡܢܘܬܢ. فإذن ܡܪܢ ܝܫܘܥ ܡܫܝܚܐ ܟܡ ܚܟܝ ܠܢ من خلال ܐܕܐ ܥܐܕܐ ܘܡܫܪ ܠذات ܕܝܕܗ، ܠܓܝܢܗ ܟܐܗܘ ܪܥܝܐ صالح. فإذن ܐܕܐ ܓܕܘܕܐ ܕܗܝܟܠܐ ܐܗܘ ܓܕܘܕܐ ܕܡܗܝܡܢ̈ܐ أيضا ܟܐܬܝܐ حماية إلهية، ܐܗܐ ܝܠܗ ܕܡܚܪܚ ܟܠܝܗܝ ܗܝܟܠܐ ܕܝܕܢ، ܡܟܠܝܗܝ ܡܢܕܝܢ̈ܐ ܕܟܡܥܘܩܝ ܠܢ ܕܐܕܐ ܒܗܪܐ ܒܚܝ̈ܐ ܕܝܠܗ ܡܪܢ ܝܫܘܥ ܡܫܝܚܐ. ܐܒܗ̈ܬܐ ومفكرين ܕܥܕܬܐ، خاصة أوريجانوس وأغسطينوس، ܚܙܝܗܝ إنه ܐܕܐ ܥܐܕܐ ܕܓܕܘܕܐ ܐܗܘ ܝܠܗ ܟܐ ܗܘܐ وقت ܚܝܠܐ مناسب حتى ܡܘܠܦܝ ܡܗܝܡܢ̈ܐ إنه ܡܪܢ ܝܫܘܥ ܡܫܝܚܐ ܐܗܘ ܝܠܗ ܗܝܟܠܐ حقاني ܕܒܓܒܗ ܟܡܛܗܪܚ ܡܚܛܝܬܢ. فإذن ܬܪܘܬܢܝ ܐܢܝ نصوص ܟܡܪܟܙܝ ܠخلاص ܕܒܪܢܫܐ وفداء ܕܝܕܗ. ܩܕܡܝܐ ܟܡܫܪ الوسيلة، ܐܗܘ ܝܠܗ ܕܡܐ ܕܡܪܢ ܝܫܘܥ ܡܫܝܚܐ، ܕܬܪܝ ܐܗܘ ܝܠܗ شخص ܕܡܪܢ ܝܫܘܥ ܡܫܝܚܐ، ܐܗܘ ܝܠܗ ܪܥܝܐ. فإذن ܐܒܗ̈ܬܐ ܩܕܝܫ̈ܐ ܕܥܕܬܐ، ܡܐܟ أغسطينوس، يوحنا ذهبي الفم، ܡܫܪ ܝܠܗ إنه ܡܫܝܚܐ محقق قداسة حقانية ܘܠܐ ܝܠܗ فقط ܒܥܒܕܬܢ ܕܐܕܐ طقس ܒܣ. فإذن ܚܝܠܐ ܐܝܬܢ دروس روحانية، ܚܕܐ ܡܢܗܢ ܐܗܐ ܝܠܗ، ܡܣܬܠܡܚ ܡܢ ܕܐܕܐ ܥܐܕܐ ܒܗܪܐ ܘܩܕܝܫܘܬܐ. ܐܗܘ ܝܠܗ ܕܡܚܦܨܚ ܠܗܝܡܢܘܬܢ ܘܩܕܣܬܢ وسط ܟܠܝܗܝ تحديات ܕܐܝܬܠܢ. ܡܢܕܝ ܕܬܪܝ ܐܗܘ ܝܠܗ ثباتܢ ܠܗܝܡܢܘܬܐ، ܡܐܟ ܐܢܝ مكابيين. ܐܢܝ ܕܝܗܘܐ مثال ܕܐܗܐ ثبات ܘܒܗܪܐ ܕܓܪܡܣ ܠثبات ܕܝܗܘܕܝ̈ܐ ܒܕܝܢ ܕܝܬܗܢ. ܗܡ ܝܢܐ رمزية ܕܥܕܬܐ ܕܡܪܢ ܝܫܘܥ ܡܫܝܚܐ، ܐܗܐ ܝܠܗ ܐܒܗ̈ܬܐ ܕܥܕܬܐ ܚܙܝܗܝ إنه ܥܐܕܐ ܕܒܗܪܐ ܐܕܐ سابق طقس ܡܫܝܚܝܐ ܕܐܗܐ ܓܕܘܕܐ ܕܥܕܬܐ ܕܝܕܢ. فإذن تطهير ܕܗܝܟܠܐ ܐܗܘ ܝܠܗ تطهير ܕضمائر ܕܝܕܢ، وأيضا ܕܐܟ ܕܟܐܡܪܚ إشعال ܕܐܕܝ شموع ܐܘ ܕܐܕܝ منارة ܐܘ ܟܐܡܪܚ ܠܗ شمعدان ܒܗܝܟܠܐ. وحتى ܐܚܢܝ ܐܡܐ ܕܟܗܘܝ ܠܢ ܐܝܬܠܢ ܒطقس ܕܝܕܢ ܗܡ ܝܢܐ طقس إشعال الشموع ܐܘ ܕܦܢܕ̈ܐ، ܐܗܘ ܝܠܗ ܒܗܪܐ ܕܡܪܢ ܝܫܘܥ ܡܫܝܚܐ ܕܟܐ ܐܬܐ ܕܡܗܝܡܢ̈ܐ. ممكن ܕܚܙܚ بعض المشاكل الرعوية المعاصرة ܕܝܢܐ مرتبطة ܒܐܕܐ نصوص مهمة ܝܠܗ ܚܝܠܐ، خاصة ܟܐܡܪܚ نقطة ܩܕܡܝܬܐ ܐܗܐ ܝܠܗ أزمة ܕܗܝܡܢܘܬܐ وهوية روحانية. ܕܐܟ ܕܪܦܝܕ ܠܗ ܝܗܘܕܝ̈ܐ إعلان ܕܡܫܝܚܐ رغم وضوح ܕأعمال ܕܡܪܢ، ܟܥܝܫ ܚܝܠܐ ܡܐܚܘܢܘ̈ܬܢ أزمة شك عميقة بحضور ܕܐܠܗܐ وسط، طبعا ܒܦܠܓܐ ܕعالم علماني نسبي. فإذن ܐܕܐ ܒܪܢܫܐ معاصر ܦܝܫ ܠܗ ܓܗܝܠ عن المعنى والحقيقة، لكن ܟܙܕܥ ܗܝܡܢܘܬܐ، فإذن ܡܐܟܐ وكأنه ܟܠܗ ܟܦܐܫ ܒܚܕܐ منطقة ܟܐܡܪܚ ܠܗ رمادية. فإذن رعويا ممكن حاجة ܕܥܕܬܐ ܐܗܐ ܝܠܗ ܕمرافقة ܕܐܢܝ ܐܢܫ̈ܐ ܒرحلة ܕܗܝܡܢܘܬܐ، بأسلوب ܟܐܡܪܚ ܠܗ حواري، ܠܐ إنه ܕܡܬܗܡܚܢ، وإنما ܡܣܥܕܚܢ إنه ܕܡܟܬܫܦܝ ܐܠܗܐ بواقع ܕܝܬܗܢ. ܡܢܕܝ ܕܬܪܝ ܐܗܘ ܝܠܗ الشكلية الدينية والفراغ ܕܝܠܗ ܠܓܘܝܐ ܡܢܢ. ܕܐܟ إنه مكتفيهن ܐܢܝ ܡܗܝܡܢ̈ܐ ܩܕܡܝ̈ܐ ܒطقوس ܕܗܝܟܠܐ دون إنه ܕܡܓܕܝ ܠܒܘ̈ܬܗܢ، ܕܐܟ ܕܟܐܡܪ بعبرانيين فصل 9، ܟܥܝܫ ܚܝܠܐ ܗܡ ܝܢܐ، ܕܐܟ ܕܟܐܡܪܚ ܚܝܠܐ ܡܢܢ إيمان شكلي، ܚܝܠܐ ܟܚܕܪܝ ܠܩܘܕܫܐ، ܟܨܝܡܝ ܐܘ ܟܥܒܕܝ ܚܝܠܐ ܡܢܕܝܢ̈ܐ من دون ما ܕܡܠܬܩܝ ܡܪܢ ܝܫܘܥ ܡܫܝܚܐ. فإذن ܕܝܢ ܕܝܕܢ ܠܐ ܝܠܗ ܟܡܚܘܠ ܠܐܟܐ إلى ܚܝܠܐ ܡܢ ܐܩܠܬ̈ܐ إلى عادة ثقافية أو مظهر اجتماعي ܐܘ ܕܐܟ ܕܟܐܡܪܚ نشاط اجتماعي رعويا. فإذن ܐܟܐ ܩܪܝܬܐ ܝܠܗ ܕܚܘܠܐ ܕܠܒܐ، لا مجرد ممارسات، وتربية ضمير ܕܝܕܢ حتى ܕܥܝܫܚ ܗܝܡܢܘܬܢ كعلاقة حب لا كواجب ܟܐܡܪܚ ܠܗ ܒܪܝܐ فقط. ܡܢܕܝ ܕܬܠܬܐ ܐܗܘ ܝܠܗ فقدان ܕܐܣܘܬܐ ܠܩܠܐ ܕܐܠܗܐ وسط ܐܘ ܦܠܓܐ ܕܐܕܐ ضجيج. ܕܐܟ ܕܟܐܡܪ ܡܪܢ ܝܫܘܥ ܡܫܝܚܐ إنه ܥܪ̈ܒܝ ܟܫܡܥܝ ܩܠܝ. لكن ܒܪܢܫܐ ܐܕܐ معاصر ܐܗܘ ܝܠܗ ܕܐܟ ܕܟܐܡܪܚ ܐܝܬܠܗ ܚܝܠܐ ܡܩܠܐ، خاصة ܩܠܐ ܕإعلام وسرعة وأيضا ضغوط نفسية. فإذن ܡܢ ܕܐܟܐ ܟܚܨܠܝ ܠܗ صمم روحي ܟܐܡܪܚ ܠܗ بعربي، ܟܡܢܥ ܕܡܝܙ ܩܠܐ ܕܪܥܝܐ حقاني ܡܩܠܐ ܕܥܠܡܐ. رعويا ممكن إنه ܕܗܘܝ ܠܢ ܐܕܝ ثقافة صمت ܘܨܠܘܬܐ ܘܗܡ ܝܢܐ ܕܡܐܡܠܚ. وأيضا ܡܪܒܚ ضمير ܕܝܕܢ الإصغاء أو ܠܡܨܘܬܐ ܕܬܘܢܝܬܐ ܕܐܠܗܐ. ܡܢܕܝ ܕܐܪܒܥܐ، ܐܗܘ الفردانية دائما المفرطة وغياب ܕانتماء ܕܝܕܢ ܕܥܕܬܐ ܐܘ ܕܡܫܝܚܐ. إذن ܡܫܝܚܐ ܚܕ ܟܡ ܚܟܐ ܠܢ عن ܚܕܐ جماعة ܕܥܪ̈ܒܐ ܐܘ ܟܐܡܪܚ ܫܝܒܢܐ حقاني ܐܗܘ ܝܠܗ، بينما ܒܪܢܫܐ ܕܐܗܐ ܓܥܝܫ نوع من انعزال ܪܘܚܢܝܐ ܒܫܡܐ ܕحرية فردية. فإذن النتيجة ܐܟܐ ܗܝܡܢܘܬܐ ܕܠܐ جماعة، ܨܠܘܬܐ ܕܠܐ شركة ܝܠܗ، انتماء ܕܠܐ التزام ܝܠܗ. رعويا لازم اكتشفخ ܐܕܐ بعد ܟܐܡܪܚ ܠܗ كنسي ܕجماعة كقطيع ܚܕ ܘܪܥܝܐ ܫܝܒܢܐ ܚܕ، ܡܥܙܚ ܐܢܝ روابط ܪܘܚܢܝ وجماعية. ܕܚܡܫܐ، ضياع معنى الفداء والنعمة. فإذن فصل ܕعبرانيين، فصل ܕ9، ܐܟ ذاكرا بأنه خلاص ܐܗܘ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܠܐ بأعمال ناموس أو حتى أعمال ܕܝܕܢ. لكن ثقافة ܕܐܓܘ ܚܙܚ إنه ܐܝܬ منطلق ܚܝܠܐ، مستند للاستحقاق الذاتي وأيضا نجاح شخصي. فإذن معتقدي ܐܢܫ̈ܐ إنه خلاصتهن وقيمتهن دائما ܩܝܣܝܗܢ بإنجازاتهن ܠܐ بنعمة ܕܐܠܗܐ. رعويا ضرورة إنه لازم ܡܥܠܢܚ ܐܕܝ نعمة مجانية ܘܐܗܘ ܕܦܗܡܚ فهم فداء ܕܝܕܢ كتحرير من ܠܓܘܝ، ܠܐ مجرد إنه ܒܬ ܗܘܐ وعد بآخر الدنيا. ܡܢܕܝ ܕܐܫܬܐ ܘܐܚܪܝܐ، مقاومة ܕܚܩܘܬܐ ܐܠܗܝܐ ܒܫܡܐ ܕحرية. ܕܐܟܝ ܕܒܥܝܢ ܐܢܝ ܝܗܘܕܝ̈ܐ ܕܪܓܡܝ ܡܪܢ ܝܫܘܥ ܡܫܝܚܐ، ܗܝܓܗ ܕܡܥܠܢ ܠܗ ܗܘ ܕܝܕܗ. ܡܢ ܗܕܟ ܐܓܘ ܪܒܝ إنجيل بحجة إنه ܟܡ ܩܝܕ ܒܪܢܫܐ ܝܠܗ. فإذن منتشر نزعة معتبرة إنه ܗܝܡܢܘܬܐ تسلط ܝܠܗ، الحرية شخصية. فإذن لازم رعويا ܕܡܩܕܡܚ ܗܝܡܢܘܬܐ كمصدر ܕتحرير حقيقي، ܠܐ إنه ܡܩܝܕܐ، لأنه الحرية حقانية ܐܗܐ ܝܠܗ إنه ܕܐܝܕܚ أو معرفة ܕܚܩ ܝܠܗ. ܐܚܘܢܘ̈ܬܐ ܘܚܬܘ̈ܬܐ عزيزة، بختام ܕܐܕܐ تأمل، تجديد روحي ܐܗܘ ܝܠܗ ركيزة، أساس ܠܕܡܐ ܕܡܪܢ ܝܫܘܥ ܡܫܝܚܐ ܕܟܡ ܛܗܪ ضمائر ܕܝܕܢ. ܘܐܗܘ لازم ܗܡܝܢܐ ܕܡܛܗܪܚ ܡܢ ܠܓܘܝ حتى بالفعل ܬܘܚ ܐܚܢܝ ܟܟܐܦܢ̈ܐ ܒܚܝܐ ܒܐܕܐ ܟܐܡܪܚ ܠܗ ܥܕܬܐ ܕܡܪܢ ܝܫܘܥ ܡܫܝܚܐ، ܐܠܗ ܡܘܓܕܬܐ ܗܠ أبد الآبدين، ܐܡܝܢ. ܡܓܕ ܕܐܒܐ ܘܒܪܐ ܘܪܘܚܐ ܒܚܝܐ ܘܩܕܝܫܐ، ܗܠ أبد الآبدين، ܐܡܝܢ.